འཇིགས་མེད་བསྟན་པའི་རྒྱལ་མཚན་གོས་བཟང་སེར། མི་འགྱུར་དབང་གི་རྡོ་རྗེ་ཏོག་མཛེས་པ། ཕྲིན་ལས་སྲིད་ཞི་ཀུན་མཁྱེན་དཔལ་བཟང་པོ། ཕྱོགས་ལས་རྣམ་པར་རྒྱལ་བའི་བཀྲ་ཤིས་ཤོག། བླ་མ་མཁྱེན། རྟིང་མཇུག་པའི་ཀ་ཨི་ཀ་ཞལ་འཛོམས་སྐྱོད་མཁན་ནི་དད་ལྡན་མི་མང་ཀུན་ལ་བཀའ་སློབ་ཆུང་ངུན་ཅིག་སལ་ཅེས་སི་གསོལ་བ་སྨོན་ལམ་བཏབ་ཡིན། ལོ་དང་ཨི་ཁ་ཆེ་ཞུ་ཅེས་ཟེར་ན་ཨི་ཟུག་གི་སྒྲིག་རིམ་རྒྱས་པ་ཞིག་མ་ན་ཨི་ཁ་ན་གྲ་སྒྲིག་མཛད་དེ་བཞུགས་མཁན་གྲ་སྒྲིག་མཛད་དེ་ཡོད་མཁན་དུ་ང་པ་ཏ་མེད་པིན། དེ་ནས་འདོན་ཐང་ཞིག་མ་ནི་ཅང་དེ་ཙམ་ཞིག་མེད་འགྲོ་བསམ་མ་རག། ཡིན་ནའང་སྒྲིག་རིམ་མ་རྒྱས་པ་མཛད་འདུག། དེ་དང་མཉམ་པོ་དེ་ནས་མ་ན་རྩོམ་དེ་ན་ཙོགས་ལ་དེ་ནས་ཅི་ཟེར་ཞེས་ལོག་ལེ་ཡང་ཚང་མས་མཁྱེན་ནའང་ཡོད་འགྲོ། ང་དེ་ནས་ངའི་གདོང་ང་ལྟ་མཁན་མི་མང་པོ་ཞིག་ཡོད་དེ་ནོག། དེ་ཀུན་ནས་ཚང་མས་ང་ཙམ་ཞིག་གི་སྐྱིད་ཚོར་བ་རག། ང་ཙམ་ཞིག་གི་བདེ་སྐྱིད་ཙམ་ཞིག་གི་སྐྱིད་ཙམ་ཞིག་གི་དགའ་མོ་ཚོར་བ་རག། དེ་ཀུན་ཚང་མ་ཁྱེད་ཅག་ཀུན་ནས་ཚོར་ར་འགྲོ། ཅི་ཟེར་ན་ང་མ་ན་ད་རིང་མ་ན་བདེ་མོ་མ་བདེ་སྐྱིད་ཅིག་ཚོར་བ་རག། དགའ་མོ་ཚོར་བ་རག། ཅི་ཟེར་ན་དེ་ནི་ནང་པ་སངས་རྒྱས་པའི་དེ་ནི་ང་དང་བསྟན་པ་སྤྱི་དེ་ནི་ལྷག་པར་དུ་ཡང་ང་དང་ལ་དྭགས་སི་ནང་དེ་ནི་ཡོད་མཁན་ནི་དེ་ནི་ནང་པ་སངས་རྒྱས་པ་ཚང་མ་མ་ན་གཅིག་དང་གཅིག་ལ་དེ་ནི་ལག་འབྲེལ་དང་མཉམ་པོ་དེ་ནི་ང་དང་གླུ་གཞས་དེ་ན་ནང་བཞིན་ལ་དེ་ནི་ཞབས་བྲོ་དེ་ན་ནང་བཞིན་ལ་ཚང་མ་མ་ན་ཐུགས་ཐད་པོ་དང་མཉམ་པོ་མཐུན་འབྲེལ་བཟང་པོ་བོར་ཏེ། དེ་ནས་ང་དང་ཨི་ཁ་ན་དེ་ནས་ནང་པའི་ཨ་ཟུག་བའི་ཇོ་ཁང་ཡིན་ན་དེ་ནས་ང་དང་ཨི་ཁ་ན་བཀྲ་ཤིས་རྟེན་འབྲེལ་ཨི་ཟུག་རྒྱས་པ་ཞིག་དེ་ནས་དུས་ཐུང་ངུ་ཞིག་ཡིན་ན་དེ་ནས་གྲ་སྒྲིག་མཛད་ཅེས་པོ་དེ་ནས་ང་དང་དབུ་སྐྱོང་དེ་ན་ཙོགས་ལ་ལས་བྱེད་དེ་ན་ཙོགས་ལ་དེ་ནས་ཅི་ཟེར་ནོག་ལེ་སྦྱིན་བདག་ཕོ་མོ་ཚང་མ་དེ་ནས་ང་སྙིང་ཐག་པ་ན་ཐུགས་རྗེ་ཆེ་ཞུ། དེ་ན་ཙོགས་ལ་དེ་ནས་གྲ་སྒྲིག་མཛད་མཁན་ཙམ་མ་ཚད་པའི་དེ་ནས་གླུ་བཏང་མཁན་གླུ་བ་གླུ་མ། དེ་ན་ཙོགས་ལ་གར་འཁྲབ་མཁན་ནི་གར་པ་གར་མ། འོ་དེ་ཀུན་ཚང་མ་ཁྱེད་ཅག་ཀུན་ཚང་མ་ལ་སྙིང་ཐག་པ་ནས་མ་ང་ཐད་པོ་སོང་། ཅི་ཟེར་ན་འོ་ན་ཨི་ཟུག་གི་བདེ་མོ་ལམ་ལུགས་སྲོལ་དང་མཐུན་མཁན་ནི་བདེ་མོ་ཞལ་འཛུམ་པ་དང་བཅས་ཏེ་ཡ་ལེ་ངོ་གདོང་མ་ན་ཡ་ལེ་འཛུམ་སྟེ་བདེ་སྐྱིད་མ་ན་སེམས་མི་ནང་ཡོད་མཁན་པོ་ཕི་ལོག་ག་མངོན་བཅུག་སྟེ་དེ་ཟུག་མ་ན་བདེ་མོ་སལ་ཤེས་མཁན་པོ་མ་ན་ངོ་མཚར་ཅན་ཡ་ལེ། ཡ་མཚན་ཅན་ཞིག་ཡིན་ནོག་བསམ་མ་རག། དེའོ་ང་དང་མ་ན་སྤོབས་པ་ཅན་ནི་སྤེ་ར་ཡིན་ནོག། ཅི་ཟེར་ན་ལམ་དང་ལུགས་སྲོལ་རིག་གཞུང་དང་ཆོས་ཟེར་རིགས་ཅིག་དང་ང་དང་ཡོད་དེ་མེད་དེ་མེད་དུ་མི་རུང་བ་ཡོད་ན་དེའི་ཆོག་པ་འི་ཟུག་ཞིག་ཡིན་ནོག། དེའི་ནང་ནས་ཀྱང་ང་དང་ལ་དྭགས་སི་ནང་ལམ་ལུགས་སྲོལ་དེ་ནས་རིག་གཞུང་ཆོས་ང་དང་དག་ས་ཁོང་མོལ་མཁན་ནང་བཞིན་ལ་དེ་ནས་ཆོས་ལུགས་མི་འདྲ་བ་མང་པོ་ཞིག་ཡོད་དེ་ནོག། གཅིག་དང་གཅིག་ལ་མཐུན་འབྲེལ་དང་མཉམ་པོ་བདེ་མོ་དག་ས་ཚགས་པ་ལོ་བརྒྱ་ཕྲག་མང་པོའི་ནང་འདུག་སྟེ་ནོག། ད་རུང་དེ་ནས་ལུས་ཅེས་ཤིག་རྟེན་འབྲེལ་ཡིན་ནོག། དེ་ན་ཙམ་མ་ཚད་ཀྱི་དེ་ནས་ང་དང་རྒྱལ་པོ་སེང་གེ་རྣམ་རྒྱལ་ཟེར་ར་ཙོགས་དེ་ནས་འཇམ་དབྱངས་རྣམ་རྒྱལ་ཟེར་ར་ཙོགས་དེ་ཀུན་ནས་རྒྱལ་པོ་རིམ་བཞིན་རིམ་བརྒྱུད། དེ་ནས་ང་དང་དེ་ནས་ལ་ ལམ་ལུགས་སྲོལ་ཆོས་རིང་ལུགས་དེ་ཀུན་ཚང་མ་དག་ས་མ་ཉམས་པ་ཅི་བྱ་ཕྱོགས་གཏོང་མ་ཁྱུང་། དེ་ནས་དེ་ན་ཙོགས་ལ་ལས་བྱེད། དེ་ནས་ལྷག་པར་དུ་ཡང་དེ་ནས་ནང་པའི་དེ་ནས་ཚོགས་འདུ་དེ་ནས་དབུ་སྐྱོང་ཚང་མས་དེ་ནས་ཐུགས་རྗེ་མཛད་དེ་ལ་དྭགས་སི་ནང་བསྟན་པ་མི་ཉམས་གོང་འཕེལ་ཉམས་པ་སོར་ཆུད་མཛད་དེ་ཅིག་དང་ཡོད་མཁན་པོ་དག་ས་ཕི་ལོག་མངོན་ཏེ་དག་ས་ང་ཏང་ཡིན་མ་ན་ལམ་ལུགས་སྲོལ་དང་མཐུན་མཁན་ཆོས་དང་རིག་གཞུང་དང་མཐུན་མཁན་ནི་དེ་ནས་མ་ན་དགའ་མོ་སྐྱིད་པོ་ཡོང་ཅེས་སི་དེ་ནས་གླུ་གཞས་ཞབས་བྲོ་དེ་ནས་གར་ཚང་མ་ཅི་བྱ་ཀུན་ནའང་སྒྲིག་རིམ་ཚར་ཏེ་ནོག། ཡིན་ནའང་དེ་ནས་ཡང་ང་ཏང་མ་ཤི་ཚེ་རིང་ལུས་ཤེས་ཡིན་ནོག། བཀྲ་ཤིས་རྟེན་འབྲེལ་ཡིན་ནོག། དེ་ནས་ང་ཏང་ཡང་དགུན་ཡང་དབྱར་ཡང་སྟོན་ཡང་དཔྱིད་དེ་ཟུག་ཞིག་ཡ་ང་ཏང་ཡང་ཡང་འཛོམས་མིན་ཅིག་ནོག་འདུག་ཅེས་ཡིན་ནོག། དེ་ཟ་ན་ཡང་ང་ཏང་སྒྲིག་རིམ་ཨི་སང་རྒྱས་པ་ཞིག་ང་ཏང་དེ་ནས་ཚང་མ་གཟིགས་ཤེས་ཡིན་ནོག། ངའང་དེ་ཟུག་གོ་དེ་ནས་ཞབས་བྲོ་ཟེར་མཁན་ཙོགས། ཟློས་གར་ཟེར་མཁན་ཙོགས། གླུ། དེ་ནས་རིག་གཞུང་། དེ་ནས་ལམ་ལུགས་སྲོལ་དང་མཐུན་དང་མི་མཐུན་ཅི་ནང་ད་མདོར་བསྡུས་བཏང་ན་དེ་ནས་སེམས་དགའ་མོ། དེ་ནས་ལུས་དང་དེ་རིང་ཁ་ཅིག་ཟེར་ཀྱག་གླུ། དེ་ནས་དེ་ན་ཙོགས་ལ་ཅི་གཞས་ཞབས་བྲོ། དེ་ནས་མིའུ་ཟིག་ཟེར་ར་ཙོགས་རོལ་ཆ་རོལ་མོ་རིགས་དེ་ཀུན་ཚང་མ་སྣང་དག་དེ་ཙམ་དེ་ཙམ་ཞིག་མེད་དེ་ནོག། ད་ཅི་ཤེས་ལའང་ཟེར་སྤུན་སྔན་མ་ལོ་མང་པོ་ཞིག་གི་སྔན་ལ་ང་ད་མར་དོ་ང་ལ་དྭགས་པ་ཙོགས་ཤིག་སོང་། ད་ང་མ་ནེ་ལགས་ང་ཆུ་ནེ་ཕར་ལ་ལགས་སླེབས་ཏེ་ནོག། དེ་ནས་ཡིན་ནོག་པ། ཡིན་ནའང་ད་དེ་ཙ་ན་ཡོང་ས་ན་ཀ་ཏོ་དེ་ནས་མ་ན་གར་སོང་ས་ག་གང་བོ་ཞིག་སོང་ནའང་དེ་ནས་ལམ་ལུགས་སྲོལ་དང་ཅིག་ཟེར་དགོས་ཡིན་ནོག་པ། ད་ཅི་ནང་ད་དེ་ཟུག་གླུ་གཞས་ད་དག་ས་ཆབ་སྐྱེམས་ཟེར་མཁན་ཙོགས། ད་དེ་ན་ཙོགས་ལ་དེ་ནས་ཅི་བཀྲ་ཤིས་རྟེན་འབྲེལ་ཕབ་ཤེས་འདྲ་མི་འདྲ་མང་པོ་ཞིག་ཡོད་པིན། དེ་ཟུག་སྐྱིད་ཅིག་ཡོད་པིན། གར་ཆ་ནང་ནུབ་རང་ཆ་ནང་བྱང་ཐང་ཆ་ནང་ཡར་མ་ན་གཤམ་མ་སོང་ནང་ལྷག་པར་དུ་གཤམ་དང་དེ་ཀུན་ལ་མ་མང་པོ་ཞིག་ཡོད་པིན། དག་ས་དེ་ཙམ་ཞིག་མི་རུག་ཅི་ཟེར་ན་མི་ཀུན་མ་དལ་མ་དལ་དེ་ཡིན་ཟུག། དེ་སོང་པ་སོང་པ་ད་རིང་ཙོགས་པ་ལས་ཚང་མས་མ་ན་ལྷོད་བཅོས་ཏེ་ལྷོད་བཅོས་ཏེ་དེ་ནས་ང་ཏང་གླུ་དེ་ནས་ཞབས་བྲོ་དེ་ཀུན་ཚང་མ་བླ་མ་མཆོད་པ་ལྷ་དང་བླ་མ་མཆོད་པ་རང་རང་སོ་སོ་སེམས་ཐད་ཅེས་སི་ཕི་ཡ་ལུས་བདེ་ཅེས་སི་ཕི་ཡ་དེ་ན་ནང་བཞིན་ལ་དེ་ནས་མ་ན་མཛའ་བོ་མཛའ་མོ་ཚང་མ་གཅིག་དང་གཅིག་ལ་མཐུན་འབྲེལ་མངོན་འཇུག་ཅེས་སི་ཕི་ཡ་དེ་ནས་ང་ཏང་མ་ན་གླུ་གཞས་དེ་ན་ཙོགས་ལ་རོལ་མོ་གླུ་གར་ཟེར་མཁན་པོ་ག་རེ་མེད་དགོས་ཤེས་ཡིན་ཆེད་དུ་དེ་བོ་ཉམས་མ་བཅུག་པ་ང་ཏང་ཡ་འུ་སྐྱོང་ཚང་མས་ཡང་དེ་ནས་ལས་འགན་ཡིན་ཚུལ་བསམ་མ་རག། དག་ས་ཚགས་པའང་མ་ན་རྒྱལ་ལ་ཅོས་སུ་ཅི་བྱ་ཀུན་ཡང་ཡང་ཟུག་པ་གཞན་མཛད་ཐོག་མ་གཏོགས་ཀལ་ཅར་པྲོ་གྲམ་ཟེར་ནའང་ད་ཨི་ཀ་ནི་ཀལ་ཅར་ཤོ་ཅོས་མཁན་ནི་དེ་ནས་དུས་རྒྱུན་དུའང་མ་ན་བཞེངས་ཏེ་བཞེངས་པོ་མ་ན་རྒྱལ་ལ་བཞུགས་སོགས་ད་རུང་ཡང་ང་ཏང་ཡུལ་ལི་ན་ཁྱོན་ནས་ཁྱོན་ན་བཞུགས་མཁན་ནི་འི་ཟུག་སྒྲིག་རིམ་ནང་ཅང་ཨ་ཟུག་ཡི་འགན་མེད་མཁན་ཀུན་ཡང་དེ་ནས་གླུ་གཞས་གར་ཟློས་གར་ཟེར་མཁན་ཚོགས་ཚང་མ་དེ་ནས་ཉམས་མ་བཅུག་པ་ཙ་པིག་ཙ་པིག་རེ་བཞེངས་དགོས་ཤེས་དུས་རྒྱུན་དུ་བཞེངས་བྱེད་པ་འདུག་ཅེས་ཨ་བ་ཨ་མ་ཀུན་ལ་ཡོད་མཁན་ཀུན་ལ་ལབ་བཅུག་སྟེ་ཕྲུ་གུ་ཀུན་ནའང་རང་རང་ཡིན་དེ་ནས་བརྩོན་འགྲུས་བཅོས་ཏེ་ཨ་བ་ཨ་མ་ཀུན་ནའང་བརྩོན་འགྲུས་བཅོས་ཏེ་ཕྲུ་གུ་ཀུན་ལ་ལབ་ཅེས་དང་དེ་རིང་རོག་ཨེན་རོལ་ལའང་འགྲིག་ཅེས་ནོག། ང་དྲང་པོ་མ་ཟེར་གི་རོག་ཨེན་རོལ་ལའང་ཐ་དང་གླུ་ཞིག་ཡིན་པ་རེ་ཕར་ལ་ཐབས་མཁན་ཞིག་ཡིན་པིན། ཡིན་ནའང་དེ་ནས་ཅི་ཟེར་ནོག་ལེ་ང་ཏིའི་ལམ་ལུགས་སྲོལ་ལ་དྭགས་སི་ལམ་ལུགས་སྲོལ་ཅི་འདུག་ད་མ་ན་སུ་ན་སུ་ན་དེ་ན་ཚོགས་ལ་ལྷ་ང་ཡ་དེ་ན་ཐོག་བའི་ན་ད་དག་ས་ནོར་མཁན་ནང་བཞིན་ལ་གླུ་གཞས་ཞབས་བྲོ་ཅི་ནོག་དེ་ཀུན་ཉམས་མ་བཅུག་པ་དེ་ནས་ཙ་པིག་ཞིག་ང་ཏང་གྲོང་པའི་ཨ་བ་ཨ་མ་ཀུན་ནའང་ཧ་ཁུར་ཏེ་ལེ་དེ་ནས་ཙ་པིག་ཞིག་ལབ་པ་མཛད་ཅེས་ཁྱོག་ཐོང་ན་ཆུང་ཀུན་ནའང་ཧ་ཁུར་ཏེ་ཙ་པིག་ཞིག་བཞེངས་མཛད་ཅེས་ཡ་ཚང་མ་བཀྲ་ཤིས་བདེ་ལེགས་ཐུགས་རྗེ་ཆེ། ཁག་སོ་སོ་ནས་སྐྱོད་མཁན་ནི་བླ་མ་དབུ་ཆོས་དང་དགེ་འདུན་ལྷན་རྒྱས། དེ་ནས་མུས་ལིམ་ཨེ་སོ་སི་ཨེ་ཤན་ནི་ཀ་ཨ་ཤ་རབ་དང་ན་ཟིར་དིན། དེ་ན་ཙོགས་ལ་ང་ཏང་དཀར་ཇ་ཁྱིམ་མཚེས་ནས་སྐྱོད་མཁན་ནི་དཀར་ཇ་པ་ལྷན་རྒྱས། རང་སྐྱོང་ཚོགས་དང་དགོན་ཚོགས་སུ་ཆོག་ན་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། ཉེ་ཞ་ཚང་མའི་ཀ་སྐྱོད། ཉེ་ཞ་ཚང་མའང་བསོད་ནམས་མ་ཆེན་མོ་ཞིག་བསགས་མཁན་ཡིན་ཀ། ང་ཏང་ཚང་མའང་ས་སོང་ན་ལས་མ་རྒྱལ་ལ་ཞིག་བསགས་མཁན་ཡིན་ཀ། ཅི་ཟེར་ན་དེ་རིང་དཀར་ཟས་ལོ་ཡང་ན་མཉམ་པོ་མཉམ་པོ། དེ་ནས་བླ་མའི་གསུང་ཐོས་བླ་མའི་ཞལ་མཇལ་ཡང་དེ་སང་སྐྱིད་པའི་ང་ཏང་ཅི་འོ་ཟེར། དེ་ནས་དེ་ན་ཙོགས་ལ་ཡི་ཀ་སྐྱོད་མཁན་ནི་ང་ཏང་ཡང་རོལ་མོ་རོལ་མཁན་ཚང་མ། དེ་ནས་དཀར་ཟས་ལོ་ཡང་མཛད་མཁན་ཀེޑས་ལ་སོལ་སིན་དྷུ་སར་གམ་ཧི་མ་ལ་ཡན་ཚོགས་པ། ཡ་ལེ་ཏེ་ན་ཙོགས་ལ་ཏེ་ནེ་ང་དང་ནང་ཚོགས་ཏེ་ནེ་དམིགས་བསལ་ཅོས་སེ་རིན་པོ་ཆེ་མཁྱེན་ཁོང་ཨ་ལི་མ་མ་དེ་འཇུ། ཏེ་ནེ་ཨ་མ་ཟི་ཟི་ཁ་ཐུག་ནེ་ཏུ་ལོ་སྐྱོད་ཁན་ནི་ད་རིགས་རྒྱུད་ཁོ་མེ་ནེ་ཡང་ཏེ་ན་ཆ་ཏེ་མེད་ཅུག། ཏེ་ནེ་ཁོའི་ཕྲུ་གུ་རིགས་ཡོད་ད་ཏེ་འོང་ན་ལྷོབ་ཟེར་ཏེ་ང་ཞའི་ཞུ་བ་ཕུལ་ལེ་ཅུག། ཨིན་ནའང་ཏེ་ནེ་ཁོང་ཚང་མ་མ་མཁས་པ་རྐྱང་བཞུགས་ས་མཛད་དེ་འཇུག། ཏེ་ནེ་ཉེ་ཞ་ཚང་མ་ལ་ལགས་ནང་ཚོགས་དང་དགོན་ཚོགས་སི་ཕྱོགས་ནེ་ཐུགས་རྗེ་ཆེ། ཡང་ཐུགས་རྗེ་ཆེ་ཞུ་ཅེས་ཤིག་ལུས་ཏེ་མི་ནོག། ཏེ་ནེ་ཚང་མ་ལ་ཐུགས་རྗེ་ཆེ། རིན་པོ་ཆེ་མཁྱེན་ངའི་ཕྱོགས་ནེ་ཆད་པ་ལྷག་པ་ནོར་བ་འཁྲུལ་བ་སོང་ཟེར་ན་བཤགས་པ་སོགས་ཏེ། ཏེ་ནེ་སྐུ་མགྲོན་ལྷན་རྒྱས་དོན་ཏང་རྣམས་སུ་སྐྱོད་ཅེས་ཟེར་ནོག་ཇུ། ཏེ་ནེ་མི་མང་ལྷན་རྒྱས་ལ་དོན་ཏང་མེད་ལེ་ཚང་མ་ལོག་སེ་སི་ལ་ཚར་ཅེས་ཟེར་ནོག་ཇུ།